ခမ်းသားဖူးဝေးမွိုးဖါစွုမ်ႏဖြာꩻဖြာꩻ မဲ့ယို ဖေႏကလေးနာꩻ ဖေႏကသင်ꩻစွုမ်ႏဖြာꩻဖြာꩻ အွဉ်ႏဝင်ꩻနာꩻထွာ ခမ်းသားငဝ်းမီဒီယာ၊ ခမ်းသားငဝ်းမီဒီယာ။ နုဲင်းလဲင်ႏခါ မဲဉ်တရာꩻခြုဲင်းနယ်။ ကားကအဝ်ႏ မင်္ဂလာဒျာႏသွူဩ။ နေင်ႏ 1384 ဗာႏ ဒဲဉ်သီးချန် 11 နီꩻ၊ ခရစ်နေင်ႏ 2023 ဗာႏ မတ်လာ 1 နီꩻ မွူးနီꩻဗုဒ္ဓဟူး မွူးဟာခို ငိမ်ခွါရယူႏခိန်ႏ အဝ်ႏခမ်းသားငဝ်းသေသင်ꩻသတင်ꩻ တလီလောင်းအခြပ်ရဲဉ်ႏကို အီႏဒေါ့ꩻနယ်လွေꩻယင်း ခမ်းသားငဝ်းကလꩻလွဉ်ဒါ ပအိုဝ်ႏဒေသသတင်ꩻတွမ်ႏ ခမ်းကိုခမ်းထံႏသတင်ꩻဖုံႏနဝ်ꩻသွူ။ နီသွဉ်းသီး ကအီႏဒေါ့ꩻနယ်ဒါႏသတင်ꩻထူꩻဖုံႏနဝ်ꩻ ဝေင်ꩻတောင်ႏကီꩻ ခြုဲင်းဝေင်ꩻတဖူꩻ ဆꩻတွိုႏနဝ်ꩻ ခင်ႏလမ်းတထွိုင်းကို ကျောက်ကဆျာႏဒုံသားတမာꩻဝါ ခံႏဗာႏဝင်ꩻ တရိမ်သင်ꩻကယ်ဖုံႏတွမ်ႏ ရွဉ်ထွူ ခံႏဗာႏပါထောင်းတွမ်ႏနာꩻနီဆင်ꩻသတင်ꩻ၊ အဝ်ႏပင်လောင်ꩻလင်ꩻလွဉ် သီႏသဲင်ႏစဲ့ꩻဖေꩻစဲ့ꩻတမ်ႏသားဖုံႏအတာႏ လိုႏမွိုင်လွေꩻအံႏအွꩻရေꩻတာႏသတင်ꩻ၊ ယိုခါလွိုက်ရွေꩻပွယ်ꩻတာႏ လဝ်းခါတဲႏထောင်ခွင်ꩻပါတီသားအဝ်ႏ 13 ဗာႏထွူ ခမ်းသားပါတီတွမ်ႏ LND ပါတီလီသား စုခြွဉ်းဝင်ꩻသတင်ꩻတွမ်ႏ သဝင်ꩻစာꩻခရာႏ ခမ်းကိုခမ်းထံႏသတင်ꩻဖုံႏနဝ်ꩻသွူ။ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုတသင်ႏဗာႏ ပိုခွိုꩻနီနာꩻအတာႏ ဗွေႏဖေႏမဲ့ ဗွေႏဖေႏနာꩻနီတာႏ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုတက်ဗာႏ ပိုဖွာနီနာꩻအတာႏ။ ဝေင်ꩻတောင်ႏကီꩻ မြို့ချုံတဖူꩻ ဆꩻတွိုႏနဝ်ꩻ ခင်ႏလမ်းတထွိုင်းကို ကျောက်ကဆျာႏဒုံသားတမာꩻဝါ ခံႏဗာႏဝင်ꩻ တရိမ်သင်ꩻကယ်ဖုံႏတွမ်ႏ ရွဉ်ဖုံႏထွူ ခံႏဗာႏပါထောင်းတွမ်ႏနာꩻနီဆင်ꩻသတင်ꩻ။ ဖြဝ်ꩻခမ်းအခဝ်နဝ် ဝေင်ꩻတောင်ႏကီꩻ ဆꩻနဝ်ꩻဖဲ့ꩻကအဝ်ႏဒါႏ မြို့ချုံတဖူꩻဂိတ် ဆꩻတွိုႏနဝ်ꩻဖဲ့ꩻ လိုꩻယဉ်ခင်ႏလမ်းတထွိုင်းကို ကျောက်ကဆျာႏဒုံသားတမာꩻဝါနဝ်ꩻ သင်ꩻကယ်ဖုံႏတွမ်ႏ ရွဉ်ဖုံႏယို ခံႏဗာႏဝင်ꩻ တရိမ်ထူႏထွူ ခံႏဗာႏပါဝင်ꩻထောင်းတွမ်ႏနာꩻနီဆင်ꩻအကျောင်ꩻ သေထွာဗာႏနဝ်ꩻသွူ။ ထွာစဲဉ်ႏနဝ်ꩻ ဖေဖော်ဝါရီလာ 27 နီꩻ မွူးဟာခို 11 နာရီအခိန်ႏရပ် ကျောက်ကဆျာႏသားတမာꩻဝါဝင်ꩻနီနဝ်ꩻ တွိုႏဖျော်လွေꩻတောင်ႏကီꩻ ဆꩻနဝ်ꩻ မြို့ချုံတဖူꩻဂိတ် ဆꩻတွိုႏနဝ်ꩻ လိုꩻယဉ်အရပ်ကိုတဲင် အွဉ်ႏဆွိုးသင်ꩻကယ်တွော့ꩻ လွေꩻအဖွီကျာႏ ပါဝင်ꩻ သွံထွုမ်တွမ်ႏ သင်ꩻကယ် တွိုႏလွဉ်နဝ်ꩻကိုထွူ တမာꩻဝါဝင်ꩻနီအလောင်း ကပါလွဉ်ဒါႏ သင်ꩻကယ်ဖုံႏတွမ်ႏ ရွဉ်ဖုံႏယို ထူႏတရိမ်လွေꩻထွူ တွမ်ႏနာꩻထောင်းသေခါꩻ သင်ꩻကယ်ဗွေႏသားနီဆင်ꩻနဝ်ꩻသွူ။ ဆောင်လမ်းလောင်းနဝ်ꩻ ဂိတ်အမွိုးသင်ꩻတွိုႏနဝ်ꩻဗော့ တမုဲင်ꩻနဝ်ꩻဗော့ မြို့ချုံဆꩻနဝ်ꩻကိုနဝ်ꩻ တမုဲင်ꩻကရိုꩻ ဂိတ်အဝ်ႏကရိုꩻ တကတ်တွိုႏနဝ်ꩻလွေꩻနဝ်ꩻ တပေါင်းတဖတ်ပေါင်းနဝ်ꩻ တတွိုင်းကိုနဝ်ꩻ ဒိုꩻနယ် တမုဲင်ꩻနဝ်ꩻ တကျောက်ကဆျာႏတမာꩻဝါ အတွိုႏနဝ်ꩻကို လွေꩻအဖွီနဝ်ꩻ လွေꩻအဖွီ လွေꩻအဖွီနဝ်ꩻ တမုဲင်ꩻတ ပါဝင်ꩻ သွံနဝ်ꩻ လွဉ်တွမ်ႏသင်ꩻကယ် အဝ်ႏမုဲင်ꩻနဝ်ꩻ ဗော့ဖျော်တွမ်ႏသင်ꩻကယ်တဲ့ အထူႏသင်ꩻကယ် ကွီဖုံႏဖုံႏ ကွီရွဉ်ဖုံႏနဝ်ꩻ နဝ်ꩻတဗော့နဝ်ꩻသွူ ထောင်းခါꩻ အဗွေႏနဝ်ꩻ ထောင်းကုမ်တဆင်ꩻကီတဆင်ꩻနယ် အဝ်ႏပျာႏနဝ်ꩻ အဝ်ႏပျာႏလဲ့နဝ်ꩻ နီသွဉ်းသီးတဲ့ တပေႏမိတ်လွေꩻကောင်နဝ်ꩻ အလွေꩻမသာသဲင်ꩻလွဉ်နဝ်ꩻ စီထီတဲ့ အသွဉ်းလွဉ် နီသွဉ်းသီးဖုံႏတဲ့ နီသွဉ်းသီးလွေꩻလွေꩻ ဒိုꩻနယ် အသွီႏတဲ့ ထန်အာနဝ်ꩻ ဒါႏဒဏ်ရာမချက်တဲ့ ထောင်းသေခါꩻတဲ့ သီးရေꩻတဲ့ ရေꩻတဲ့သီးတဲ့ တမီးလောလွဉ်ကလာ် နဝ်ꩻနယ် အဝ်ႏ ကျောက်ကဆျာႏ။ ကခံႏဗာႏဒါႏ ထောင်းတွမ်ႏနာꩻ သက် 30 အရွယ် လိုꩻခိုတဖြာꩻနဝ်ꩻ သွီႏထန်လွဉ်ထိုတဲင် ဖြဝ်ꩻခမ်းအခဝ်နဝ် ကြက်ခြေနီအစွိုꩻနဝ်ꩻ လွေꩻကူယပြုစုဖေႏထွူ တွမ်ႏအရေꩻပေါကားတဲင် ပသာဖေႏ တောင်ႏကီꩻသက်သန်ထွန်းတသီးယုံကိုနဝ်ꩻသွူ။ ကခံႏဗာႏဝင်ꩻ စွဉ်ထူႏတရိမ်တခြိုဖုံႏထွူ တွမ်ႏနာꩻနီဆင်ꩻ ကခံႏဗာႏဒါႏဝင်ꩻထောင်းသားတမာꩻဝါနဝ်ꩻ ဇာတိအုံအဝ်ႏခင်ႏလမ်း ဟိုပုံးဝေင်ꩻနယ် ကျောက်ကဆျာႏဒုံဒေသခမ်းသားအကျောင်ꩻ သေထွာဗာႏသွူ။ ခေတ်စနစ်တဟဝ်တဝ်းအခိန်ႏကာလတဲင် ခမ်းသားဖုံႏလွေꩻချာငါတဖူꩻဖုံႏနဝ်ꩻ ကားသင်ꩻကယ်ဖုံႏယို လိုꩻကယဉ်လွဉ်ဒါႏခင်ႏလမ်းကိုဖုံႏ တွမ်ႏအွဉ်ႏဆွိုးအွဉ်ႏယွတ်ꩻမွိုန်းအတာႏတွမ်ႏ လိုꩻသေငါမိဉ်းတမွေးတဝ်းနဝ်ꩻ ထန်အွဉ်ႏဆွိုးအွဉ်ႏယွတ်ꩻစွဉ်ႏလဲ့ ယံကအွဉ်ႏဆွိုးအွဉ်ႏယွတ်ꩻမွိုန်းအတာႏဖုံႏထွူ လိုꩻအွဉ်ႏသတိတန်တန်ငါဖုံႏအကျောင်ꩻလဲ့ တောင်ႏကီꩻဒေသခမ်းသားတဖြာꩻ အဝ်ႏဒေါ့ꩻရိုꩻနယ်နဝ်ꩻသွူ။ တောင်ႏကီꩻဝေင်ꩻကို ခမ်းသားဖုံႏကခံႏဗာႏ စွဉ်ထူႏတရိမ်တခြိုဖုံႏလွုမ်ꩻမကာႏ လိုꩻကအဝ်ႏဒါႏလမ်းဖုံႏယိုလဲ့ တခွန်ဖုံႏ နွို့ထူႏတခွန်မုꩻဖုံႏ ထူႏတခွန်သင်ꩻကယ်ဖုံႏ မွူးဟာခို လိုꩻယဉ်ခမ်းသားအမျာꩻ ဗိင်ႏထာꩻခိန်ႏဖုံႏလဲ့ ဖျတ်တခွန်မေႏဖြီဖုံႏယိုလဲ့ တဆင်ႏဆင်ႏ အဝ်ႏထွာခွိုꩻခွိုꩻအကျောင်ꩻ သေထွာဗာႏနယ်နဝ်ꩻသွူ။ အဝ်ႏပင်လောင်ꩻလွင်ꩻလွဉ် သီႏသဲင်ႏစဲ့ꩻဖေꩻစဲ့ꩻတမ်ႏသားဖုံႏအတာႏ လိုႏမွိုင်လွေꩻအံႏအွꩻရေꩻတာႏသတင်ꩻ။ ပအိုဝ်ႏနမ်းပဲင်ႏအိုပ်ချုတ်ခွင်ꩻလဒေသ ပင်လောင်ꩻဝေင်ꩻနယ်အခဝ်နဝ်ကို အဝ်ႏထွာလွေꩻစဲ့ꩻတွိုက်ပွယ်ꩻ လွင်ꩻစဲ့ꩻဖေꩻစဲ့ꩻတမ်ႏခမ်းသားဖုံႏ ဖျော်လွဉ်သီႏသဲင်ႏကိုသားဖုံႏနဝ်ꩻ လိုႏမွိုင်လွေꩻအံႏအွꩻရေꩻတာႏဖုံႏအကျောင်ꩻ သေထွာဗာႏနဝ်ꩻသွူ။ လိုႏအပ်နဝ်ꩻတဲ့ ဟူရပ်မန်ႏနဝ်ꩻတဲ့ အရေꩻကီꩻတဲ့ ယိုပိုဖဲ့ꩻနဝ်ꩻတဲ့ ရာသီဥတုနဝ်ꩻတဲ့ အီႏခွꩻနုဲင်း ခမ်းတွိုႏနဝ်ꩻတဲ့ ခွꩻတဝ်းတဲ့ ဗော့ဟွမ်တောတောတန်တန်တဲ့ အုံအဝ်ႏလွေꩻအဆင်ႏအပြေႏဒျာႏတဲ့ အရေꩻတလိုႏအပ် အရေꩻကီꩻနဝ်ꩻတဲ့ အဝ်ႏယဟူရပ်မန်ႏနဝ်ꩻ။ လွင်ꩻစဲ့ꩻဖေꩻစဲ့ꩻတမ်ႏသားဖုံႏအတာႏ လက်ခံႏလွေꩻစခန်းဖုံႏယို အိုပ်ချုတ်ရေꩻသားဖုံႏနဝ်ꩻ ဖေႏမာꩻတသာထဲင်းတဝ်း အသောက်အဦး အုံခင်ႏလမ်းဖုံႏ ကအဝ်ႏထွူလဲဉ်းခင်ႏလမ်းကိုဖုံႏတဲ့ အွဉ်ယားကုဲင်ထို အွဉ်သဲင်အုံချာဒျာႏ ဒုံကိုဖုံႏတဲ့ အဝ်ႏတဲင် ယိုခါလွင်းစဲ့ꩻဖေꩻသားဖုံႏနဝ်ꩻ အုံဗာႏလွင်းစဲ့ꩻဖေꩻစခန်းဖုံႏ အဝ်ႏအတွိုင်ꩻ အုံလွေꩻဗာႏဒျာႏ သေငါရာꩻ ဗော့ရာꩻဖူးဝေးထျꩻဖုံႏလဲ့ အဝ်ႏတဲင် လိုꩻဖြာꩻခြွဉ်းနဝ်ꩻ အဝ်ႏတွမ်ထူႏလွေꩻကျာအကျောင်ꩻ သေထွာဗာႏနဝ်ꩻသွူ။ မိဉ်ႏတမာꩻမာꩻယဝ် နွောင်ꩻအာႏနေမုဲင်တဲ့ ဗော့ဝင်မော့လဲဉ်း ယပ်ꩻခုဲင်နဝ်ꩻတဲ့ နီသꩻယိုတဲ့ ကျိုးဆုံစေတနာနဝ်ꩻတဲ့ အဗွေဒျာႏ အထျꩻဒျာႏ တမုဲင်သွူနော်။ နီအုပ်ချုပ်ရေꩻသားဖုံႏယိုနဝ်ꩻ အလိုꩻ တမုဲင်သွူနော်။ လက်ခံႏဖေႏဝင်ꩻ အလိုꩻ ရဲဆီတဝင်ꩻစသွူနော်။ နုဲင်းဖူးဝေးစောက်ခမ်း တထင်ꩻစဖုံႏနဝ်ꩻ ဆုဲင်ꩻဖုံႏနဝ်ꩻ အမိဉ်ႏလွဉ်ယင်းအဝ်ႏတဲ့ လက်ခံႏတဒွုမ်စွဉ်ႏ ဒေါ့ꩻနဝ်ꩻစတဲ့ ယဟန်နဝ်ꩻ ဝင်မိဉ်ႏမော့လဲဉ်း ယပ်ꩻခုဲင်တဲ့ ဝင်အီႏလွဉ်ဗာႏတဲ့ အလွဉ်ဗွုန်တဝ်းနဝ်ꩻစဖုံႏတဲ့ လွေꩻတော့တဲ့တခါထဲဖုံႏနဝ်ꩻစတဲ့ အဟွန်ဗာႏနဝ်ꩻနော်။ ကွုမ်ဗာႏ ဒိုကထင်ꩻလွဉ်သား လောင်းထျꩻနဝ်ꩻ ဟွန်ဗာႏနဝ်ꩻ ယိုနဝ်ꩻတဲ့ နီလိုꩻနုဲင်းနုဲင်းတဲ့ ဝင် တော့ထျꩻနဝ်ꩻတဲ့ အုပ်ချုပ်ရေꩻသားဖုံႏနဝ်ꩻ အလိုꩻ ဖြေလျှော့ဖေႏနော်။ လူသားချင်းစာနာမှုဖုံႏနဝ်ꩻ အလိုꩻ အွဉ်အရီတန်တန်ဖေႏနော်။ ယိုခါခါနဝ်ꩻတဲ့ ထမ်းထီကိုတဲ့မော့ ယပ်ꩻခုဲင်ခိန်ႏငါနယ်တဲ့ လူသားချင်းစာနာမှုယိုနဝ်ꩻ အလိုꩻ ဦးစားပေးလုပ်ငန်းကိုတဲ့ အလိုꩻ အွဉ်ရေငါသွူနော်။ နီပအိုဝ်ႏတဲ့ နီဒုံဆောင်ရပ်ရာႏ အလိုꩻတန်ဖုံႏတဲ့ လူသားချင်းစာနာမှုဖုံႏယိုနဝ်ꩻ အလိုꩻ အွဉ်စေတနာထင်ꩻဖေႏတဲ့ အလိုꩻ လက်ခံႏဖေႏပငါပရာꩻ ဗော့တမုဲင်ဒုံတဲ့ လွဉ် ဖိမွတ်တမုဲင်ဒုံတဲ့ လက်ခံႏဖေႏစသွူနော်။ နီသွဉ်းသီးဖဲ့ꩻတဲ့ နွောင်ꩻအာႏနေမုဲင် ဗော့ထင်ꩻလွဉ်နေမုဲင်တဲ့ အကျိုးဆုံဒျာႏသွူနော်။ အုပ်ချုပ်ရေꩻသားဖုံႏအနေႏ တွိုႏလွဉ်လဲဉ်းအရန်းနုဲင်းယိုနဝ်ꩻ လိုꩻအချင်ꩻချင်ꩻစနဝ်ꩻဝင်ꩻအနေႏ လိုꩻအွဉ်သာအွဉ်ရန်ဖေႏလွေꩻငါ အခွင်ꩻအရေꩻအကျောင်ꩻ သေထွာဗာႏနဝ်ꩻသွူ။ သီသဲင်ဒေသကိုနဝ်ꩻ တဲ့ 2022 နေင်ႏ ဇန်နဝါရီခိန်ႏကိုနဝ်ꩻကာႏ လွင်းစဲ့ꩻဖေꩻစဲ့ꩻတမ်သားဖုံႏအတာႏ အဝ်ႏစွဲးကမ်းကိုဖေႏလွေꩻအကျောင်ꩻ လွင်းစဲ့ꩻဖေꩻစဲ့ꩻတမ်သားဖုံႏ အဝ်ႏလွေꩻနေအသောင်တန်လဲ့ သဲင်ချာသားအဝ်ႏတွိုင်ꩻ ယိုခါလိုမ်လိုမ်လျားလျား အဝ်ႏလွဉ်ယင်းသားဖုံႏတဲ့ အဝ်ႏအကျောင်ꩻ သေထွာဗာႏနဝ်ꩻသွူ။ တာချီလိတ် ကြံ့ခိုင်ရေးပါတီ ရွုမ်ꩻထျꩻ ဗုံးပလွေꩻထာꩻငတ်ꩻချောင်းတဲင် လိုꩻနွတ်ꩻဖြာꩻလꩻတဝ်းလွေꩻတဆာသတင်ꩻ။ ဖြဝ်ꩻခမ်းအခဝ်ကွဉ်ႏ တာချီလိတ်ဝေင်ꩻ မကာဟိုခမ်းရပ်ကွက်ကို ကအဝ်ႏဒါႏ USDP ခွင်ꩻခမ်းပြွူးဖြိုꩻရေꩻပါတီ ရွုမ်ꩻထျꩻ ဖေဖော်ဝါရီလာ 27 နီꩻ မွူးဟာခို 9 နာရီရပ် ဗုံးပလွေꩻငတ်ꩻချောင်းအကျောင်ꩻ သေထွာဗာႏနဝ်ꩻသွူ။ ကွပ်ဗုံးပလွေꩻထာꩻတဲင် မကာဟိုခမ်းရပ်ကွက်အတန်အကဲတဲ့ပါ လိုꩻနွတ်ꩻဖြာꩻလꩻတဝ်းလွေꩻတဆာနဝ်ꩻသွူ။ ကပရီးသွူတဖြုံႏယို ရပ်ကွက်လိုꩻတန်နဝ်ꩻ လွဉ်ထွားရီးတဲင် အဝ်ႏထွားကျာꩻပသွုပ်လွေꩻယင်းတဲင် မဲဉ်လွေꩻရပ်ကွက်လိုꩻတန် ဟိုတွမ်ခန်းအကျောင်ꩻ နဝ်ꩻထွူ အဝ်ႏခွင်ꩻခမ်းပြွူးဖြိုꩻရေꩻ ရွုမ်ꩻဗာႏချာသား လွဉ်ထွားရောင်ယင်းကျာꩻ ပသွုပ်လွေꩻယင်းတဲင် လꩻရောင်လွေꩻတဆာဖုံႏအကျောင်ꩻ သေထွာဗာႏနဝ်ꩻသွူ။ အနီꩻနဝ်ꩻ ထာꩻခေ 11 နာရီခိန်ႏနဝ်ꩻလဲ့ ပသွုပ်ထဲင်းယင်းနဝ်ꩻသွူ။ ဖေဖော်ဝါရီလာ 28 နီꩻ မွူးရဝ်ႏခိုခိန်ႏနဝ်ꩻလဲ့ မော့လွေꩻလꩻပတဝ်းဒွိုန်းဗုံးတဖြုံႏတဲင် စဲ့ꩻကောင်စီစဲ့ꩻမန်း လွဉ်ထူႏသိမ်ႏဟဝ်လွေꩻအကျောင်ꩻ သေထွာဗာႏနဝ်ꩻသွူ။ ပွိုင်းဝွို့တွမ်ဗုံးပဖောင်းထာꩻယိုနဝ်ꩻ စဲ့ꩻမန်းစဲ့ꩻကောင်စီဖဲ့ꩻ ထေပြန်ခါꩻတမုဲင်ꩻမုဲင်ꩻတအဝ်ႏတဝ်းလဲ့ ဖြဝ်ꩻခမ်းအခဝ်ကွဉ်ႏ နဂါးအစွိုꩻနဝ်ꩻ ကထွာဗာႏယို ဝွေꩻသီးမာꩻလွေꩻအကျောင်ꩻ အဝ်ႏထေပြန်ခါꩻနယ်နဝ်ꩻသွူ။ ဖေဖော်ဝါရီလာ 1 နီꩻ မွူးဟာခိုအခိန်ႏနဝ်ꩻ တာချီလိတ်ထိန်ꩻထွားလိုꩻနွို့ထန်ႏ လဝက ရွုမ်ꩻထျꩻနဝ်ꩻလဲ့ ဗုံးပဖောင်းလွေꩻဖိုအကျောင်ꩻ သေထွာဗာႏနယ်နဝ်ꩻသွူ။ ကောင်မုဲင်းသင်ဒုံထျꩻ ထွာလွေꩻတွိုက်ပွယ်ꩻတဲင် ဒုံသားသူဖြာꩻထိုꩻမားလွေꩻ နဝ်ꩻအကိုသွံဖြာꩻနဝ်ꩻ မော့လွေꩻယင်း သီထွူလဲဉ်းသတင်ꩻ။ ပအိုဝ်ႏနမ်းပဲင်ႏအိုပ်ချုတ်ခွင်ꩻလꩻဒေသ ပင်လောင်ဝေင်ꩻနယ် ကောင်မုဲင်းသင်ဒုံထျꩻ တွိုက်ပွယ်ꩻကို ဒုံသားသွံဖြာꩻသီထိုꩻထွူ သွံဖြာꩻနဝ်ꩻလဲ့ တွိုႏယိုခါ အဝ်ႏထိုꩻမားနေကာအကျောင်ꩻ ဒေသခံႏသား ဒေါ့ꩻနယ်ချက်အလꩻ သေထွာဗာႏနဝ်ꩻသွူ။ ဒေသခံႏသားသူဖြာꩻယိုနဝ်ꩻ ထိုꩻမားစလွေꩻ ဖေဖော်ဝါရီ 20 နီꩻ မွူးဟာခိုအခိန်ႏထွူ တွိုင်ꩻတွိုႏ ဖေဖော်ဝါရီ 27 နီꩻနဝ်ꩻ သွံဖြာꩻယို တဖြာꩻတထွိုင်ထွိုင် အဝ်ႏသီပျာလွေꩻထာꩻထွူ အဝ်ႏကိုက်သွံဖြာꩻနဝ်ꩻ သတင်ꩻအထျꩻအနာꩻ တသေထွာဗာႏတဝ်းဒွိုန်း အဝ်ႏထိုꩻမားနေကာအကျောင်ꩻ ဒေသခံႏသား ဒေါ့ꩻရိုꩻနယ်နဝ်ꩻသွူ။ အနီꩻနဝ်ꩻ တွိုက်ပွယ်ꩻယဉ်ကျာꩻတဆင်ႏတွော့ꩻ လိုႏအပ်ရာꩻတခြိုꩻဖုံႏယို သဲင်ထူႏဆောင်းကျာꩻထွူ လွဉ်ချာတဝ်းဒွုမ် နဝ်ꩻထွူမꩻ မော့တောအသီထွူလဲဉ်းထာꩻ သွံဖြာꩻနဝ်ꩻတဲ့ တွိုႏယိုခါ လꩻမော့တဝ်းဒွိုန်း အစွိုꩻမုဲင်ꩻမာꩻသီတဲ့ တသေထွာတဝ်း အခိန်ႏနဝ်ꩻတဲ့ ဒုံကို PNO စဲ့ꩻသားဖုံႏ အဝ်ႏသော့ꩻတဲ့ ကောင်မုဲင်းသင်ဒုံသားတဖြာꩻ ဒေါ့ꩻနယ်နဝ်ꩻသွူ။ ဒုံနဝ်ꩻကို ခဲခဲငါငါဖုံႏနဝ်ꩻ KNDF တပ် PNO တပ်တွမ်ႏ စဲ့ꩻမန်းစဲ့ꩻကောင်စီသီး သွံစွိုꩻ တစွိုꩻတထွိုင်စီ အဝ်ႏရဲဉ်ႏခါꩻရောင်တပ်ဖုံႏတဲင် ကွပ်စဲ့ꩻတွိုက်ပွယ်ꩻတွော့ꩻ ကသီထိုꩻဗာႏသားဖုံႏအခြာယို အဝ်ႏဒေါ့ꩻရိုꩻရောင်ဒျာႏ တဖြာꩻတမျိုꩻမျိုꩻဖုံႏနဝ်ꩻသွူ။ ကရီဖြောင်ꩻသွုပ်ဆွိုက်ဒါႏ KNDF ဖဲ့ꩻနဝ်ꩻ ထွမ်လꩻစဲ့ꩻမန်းစူခုမ်ခွန်းကထွာဒါႏ PNO ဖုံႏမꩻတမွေးတဝ်း ထွမ်လꩻထွူလဲဉ်းဝွေꩻသီးလိုꩻ စစ်သုံ့ပန်းမိဉ်ႏတဲ့ နိစက်ခွင်ꩻတအဝ်ႏတဝ်းတဲ့ ဒေါ့ꩻရိုꩻနယ်နဝ်ꩻသွူ။ ယိုနဝ်ꩻ PNO ဖုံႏ တမွေးမဲဉ်ႏတဝ်းငဝ်းယို ဖျန်းဝါဒဒျာႏတဲ့ ဒေါ့ꩻရိုꩻနယ်နဝ်ꩻသွူ။ ပွိုင်းဝွို့တွမ်ႏကိစ္စယိုတဲင် သွုပ်ဆွိုက်လွေꩻတာႏဝွန်ႏအဝ်ႏ PNO သားထျꩻလဲ့ လက်ခံႏဖြေꩻစွုမ်ႏဖုံႏတအဝ်ႏတဝ်း တခုမ်လွေꩻတဝ်းဖုံႏနဝ်ꩻသွူ။ ကွပ်ထွာလွေꩻစဲ့ꩻတွိုက်ပွယ်ꩻဖုံႏတဲင် ယိုခါနဝ်ꩻ ကောင်မုဲင်းသင် လုံးပန် သလုံးဒုံနဝ်ꩻ သလုံးဒုံထင်တွမ်ႏ ပင်ပုံဒုံသား 5000 ရပ် ဖေႏကင်ရာႏအရပ်ကို အဝ်ႏအုံဖုဲင်လွေꩻဗာႏအကျောင်ꩻ သေထွာဗာႏနဝ်ꩻသွူ။ မာꩻထာꩻမာꩻထုဲင်ꩻခမ်းကိုချာ သီထိုꩻဗာႏ လိုꩻမန်းခမ်း ဖြီသား 700 စုတာႏ ဖေႏလွေꩻယင်း နစ်နာမှုတာႏ ရွဉ်သတင်ꩻ။ ထုဲင်ꩻခမ်းအခဝ်နဝ် မာꩻထာꩻမာꩻခွင်ꩻကို မာꩻထာꩻမာꩻခိန်ႏ သီထိုꩻလိုꩻမန်းခမ်းသား သွံဖြာꩻအတာႏ ကနစ်နာဗာႏယို ဖေႏလွေꩻရွဉ် 700 စုထျꩻအကျောင်ꩻ သေထွာဗာႏနဝ်ꩻသွူ။ ထုဲင်ꩻခမ်းအခဝ်နဝ် ဆွမ်ထပေႏဖြီအလောင်း ကထွူလဲဉ်းဒါႏ နေင်ႏကရီး မတ်လာကိုနဝ်ꩻ လိုꩻမန်းခမ်းထာꩻမာꩻသား သွံဖြာꩻယို ထေထန်ႏထပေႏခိန်ႏ ထပေႏ 7 သိန်းတွော့ꩻ ထွာလွေꩻအစွူတဲင် သီထိုꩻစွော့လွေꩻဗာႏထာꩻနဝ်ꩻသွူ။ ပွိုင်းဝွို့တွမ်ႏကိစ္စယိုတဲင် ထုဲင်ꩻလိုꩻမုꩻလိုမ်းဗဉ်ႏရေꩻဌာနနဝ်ꩻ နစ်နာမှုအလောင်း ယံဖေႏလွေꩻထုဲင်ꩻရွဉ်ဘတ် 7,800,000 တာႏ ဆုံꩻဖျတ်လွေꩻနယ်နဝ်ꩻထွူ ဖေဖော်ဝါရီလာ 28 နီꩻ မဟာနီꩻနဝ်ꩻ ပထမအခီႏဖေႏလွေꩻ ကသီထိုꩻသား 700 စုထျꩻနဝ်ꩻသွူ။ ကသီထိုꩻသား 700 စုထျꩻ ဖေႏလွေꩻရွဉ်နစ်နာထိုꩻတာႏ တဖြာꩻယို ရွဉ်ဘတ် 788,760 ဘီႏအကျောင်ꩻ ကွဲးတွော့ꩻ တဖေႏဗွေလွေꩻတဝ်းဒွိုန်း အဝ်ႏကုဲင်နေက တဖြာꩻ 150,000 ရပ်အကျောင်ꩻ ယံကဖေႏဗွေလွေꩻထဲင်းယင်းအတာႏ ဝေင်ꩻနယ်ႏအုပ်ချုပ်ရေꩻနဝ်ꩻ အဝ်ႏယီးထွန်ခါအကျောင်ꩻ ပြောင်ꩻချာငါ ထာꩻမာꩻအခွင်ꩻအရေꩻကွန်ရက်အစွိုꩻသား အဝ်ႏဒေါ့ꩻရိုꩻနယ်နဝ်ꩻသွူ။ ထုဲင်ꩻခမ်းအခဝ်နဝ်ကို လိုꩻမန်းခမ်းမာꩻထာꩻမာꩻသားဖုံႏ အဝ်ႏမာꩻလွေꩻထာꩻမာꩻခိန်ႏ နစ်နာထိုꩻသား အဝ်ႏအာတန်ရိုꩻကီလဲ့ နစ်နာတာႏရွဉ် အီႏလဗာႏတလွဉ်အဝ်ႏတဝ်းနဝ်ꩻသွူ။ မာꩻဖေႏသားအစွိုꩻ တစွိုꩻစွိုꩻလဲ့ တအဝ်ႏတဝ်းနဝ်ꩻသွူ။ ယိုခါ ပြောင်ꩻချာ ထာꩻမာꩻအခွင်ꩻအရေꩻသားကွန်ရက်စွိုꩻနဝ်ꩻ အဝ်ႏစွဲးကမ်းကို ဖေႏတဲင် ဆုဲင်ꩻချာခံႏဗာႏ နစ်နာထာꩻမာꩻသားဖုံႏအနေႏ ဖေႏကတွိုင်ႏဗွိုန် ဖေႏကဒေါ့ꩻဗွိုန်လွဉ်အတာႏ မာꩻလွေꩻဗာႏအကျောင်ꩻ ဒေါ့ꩻရိုꩻနယ်နဝ်ꩻသွူ။ တထင်ႏတဝ်း အီႏလလွေꩻရွဉ်နစ်နာလဲ့ ထွိုင်လလွေꩻဗာႏရွဉ်နစ်နာ 700 စုသားအလောင်းယိုလဲ့ သရေရောင်ငါအကျောင်ꩻ အဝ်ႏဒေါ့ꩻသွုပ်နယ်နဝ်ꩻသွူ။ ကသီထိုꩻထာꩻမာꩻခွင်ꩻကိုသားဖုံႏနဝ်ꩻ အဝ်ႏရခဲင်ႏခမ်းနယ်ႏ မြောက်ဦးဝေင်ꩻနယ်ႏကိုသားဖုံႏအကျောင်ꩻ ကထွာအမွိုးအဖါဖုံႏ လွဉ်ထေလွေꩻရွဉ်နစ်နာအကျောင်ꩻ သေထွာဗာႏနယ်နဝ်ꩻသွူ။ တာချီလိတ် ကြံ့ခိုင်ရေးပါတီရွုမ်ꩻထျꩻ ဗုံးပလွေꩻထာꩻငတ်ꩻချောင်းတဲင် လိုꩻနွတ်ꩻဖြာꩻ လတဝ်းလွေꩻ တဆာသတင်ꩻ။ ဖြဝ်ꩻခမ်းအခဝ်ကွဉ် တာချီလိတ်ဝေင်ꩻ မကာဟိုခမ်း ရပ်ကွက်ကို ကအဝ်ႏဒါႏ USDP ခွင်ꩻခံႏပြွူးဖြိုရေꩻပါတီရွုမ်ꩻထျꩻ ဖေဖော်ဝါရီလာ 27 နီꩻ မွူးဟာခို 9 နာရီရပ် ဗုံးပလွေꩻငတ်ꩻချောင်းအကျောင်ꩻ သေထွာဗာႏနဝ်ꩻသွူ။ ကွပ်ဗုံးပလွေꩻထာꩻတဲင် မကာဟိုခမ်းရပ်ကွက် အတန်အကဲတဲ့ပါ လိုꩻနွတ်ꩻဖြာꩻ လတဝ်းလွေꩻ တဆာနဝ်ꩻသွူ။ ကပရီးသွူတဖြုံႏယို ရပ်ကွက်လိုꩻတန်နဝ်ꩻ လွဉ်ထွားရီးတဲင် အဝ်ႏထွားကျာꩻပသွုပ်လွေꩻယင်းတဲင် မဲဉ်လွေꩻရပ်ကွက်လိုꩻတန် ဟိုတွမ်ႏခမ်းအကျောင်ꩻ နဝ်ꩻထွူ အဝ်ႏခွင်ꩻခံႏပြွူးဖြိုရေꩻရွုမ်ꩻ ဗာႏချာသား လွဉ်ထွားရောင်ယင်းကျာꩻ ပသွုပ်လွေꩻယင်းတဲင် လရောင်လွေꩻ တဆာဖုံႏအကျောင်ꩻ သေထွာဗာႏနဝ်ꩻသွူ။ အနီꩻနဝ်ꩻ ထာꩻခေ 11 နာရီခိန်ႏနဝ်ꩻလဲ့ ပသွုပ်ထဲင်းယင်းနဝ်ꩻသွူ။ ဖေဖော်ဝါရီလာ 28 နီꩻ မွူးရဝ်ႏခိုခိန်ႏနဝ်ꩻလဲ့ မော့လွေꩻလပတဝ်းဒွိုန်း ဗုံးတဖြုံႏတဲင် စဲ့ကောင်စီစဲ့မန်း လွဉ်ထူႏသိမ်ႏဟဝ်လွေꩻအကျောင်ꩻ သေထွာဗာႏနဝ်ꩻသွူ။ ပွိုင်းဝွို့တွမ်ႏ ဗုံးပဖောင်းထာꩻယိုနဝ်ꩻ စဲ့မန်းစဲ့ကောင်စီဖဲ့ꩻ ထေပြန်ခါꩻတမုဲင်ꩻမုဲင်ꩻ တအဝ်ႏတဝ်းလဲ့ ဖြဝ်ꩻခမ်းအခဝ်ကွဉ် နဂါးအစွိုꩻနဝ်ꩻ ကထွာဗာႏယို ဝွေꩻသီးမာꩻလွေꩻအကျောင်ꩻ အဝ်ႏထေပြန်ခါꩻနယ်နဝ်ꩻသွူ။ ဖေဖော်ဝါရီလာ 1 နီꩻ မွူးဟာခိုအခိန်ႏနဝ်ꩻ တာချီလိတ်ထိန်ꩻထွားလိုꩻနွို့ထန်ႏ လဝကရွုမ်ꩻထျꩻနဝ်ꩻလဲ့ ဗုံးပဖောင်းလွေꩻဖိုအကျောင်ꩻ သေထွာဗာႏနယ်နဝ်ꩻသွူ။ ယိုတလဲင် နီသွဉ်းသီး အီႏဒေါ့ꩻနယ်ဖေႏပါယင်း ရောမ်ဖြုဲင်ꩻကဏ္ဍတဲင် နီသွဉ်းသီး ကအီႏဒေါ့ꩻနယ်ဒါႏ ရောမ်ဖြုဲင်ꩻမိဉ်ꩻနဝ်ꩻ ဝွန်ထမ်ꩻတဖြာꩻတွမ်ႏ ထာꩻမာꩻဗွေႏတဖြာꩻ သꩻထာꩻခံႏထူႏ အကွို့ꩻနီနဝ်ꩻသွူ။ မိဉ်ႏဒေါ့ꩻသွုပ်ယင်းဗာႏ ဝွန်ထမ်ꩻတဖြာꩻတွမ်ႏ ထာꩻမာꩻဗွေႏတဖြာꩻ သꩻထာꩻခံႏထူႏ အကျောင်ꩻအခရာအသွုပ်နဝ်ꩻ ဝွန်ထမ်ꩻတဖြာꩻတွမ်ႏ ထာꩻမာꩻဗွေႏတဖြာꩻယို ထာꩻမာꩻအခေႏအနေႏ တဗွိုန်တဝ်းလွဝင်ꩻအတွိုင်ꩻ အဝ်ႏထာꩻမာꩻခွင်ꩻကို ကလလွဉ်ဒါႏ ရွဉ်နွို့ဖုံႏယိုလဲ့ တဗွိုန်တဝ်းလွဝင်ꩻကရိုꩻနဝ်ꩻ တဲမ်းဖြုဲင်ꩻဖေႏသေနယ်လွေꩻလဲဉ်း ကလဲဉ်းတခွပ်ကိုနဝ်ꩻသွူ။ ယိုခါနဝ်ꩻ ဝွန်ထမ်ꩻတဖြာꩻတွမ်ႏ ထာꩻမာꩻဗွေႏတဖြာꩻသီး ပွိုင်းဝွို့တွမ်ႏ ထာꩻမာꩻအလောင်း ကအဝ်ႏဒါႏ သꩻထာꩻခံႏထူႏတွမ်ႏ အင်ရေꩻမိုးချာဖုံႏယိုလဲ့ အတဗွိုန်တဝ်းလွဝင်ꩻနဝ်ꩻသွူ။ ကင်းယူႏစံႏချာဝင်ꩻ နီနာꩻပငါပရာꩻဖုံႏမွိုင်ꩻ ထာꩻမာꩻအဝ်ႏတခါ အဲဉ်ထဝ်းတခါ အခေႏအနေႏကို ရီးသွူအနေႏနဝ်ꩻ မိဉ်ႏမာꩻဗာႏ ထာꩻမာꩻတဗာႏဗာႏယို အဆင်ႏပြေႏငါကရိုꩻဒါႏ ထာꩻယူႏယို အီႏအဝ်ႏဖိုလွဒျာႏဝင်ꩻနဝ်ꩻသွူ။ အဝ်ႏနဝ်ꩻမꩻ ဖေႏကလ ထာꩻမာꩻတဗာႏဗာႏယို လွေꩻထိုမ်ႏရီလွေꩻထိုမ်ႏဒင်ႏခန်းဝင်ꩻနဝ်ꩻသွူ။ နဝ်ꩻလွိုမ်ꩻတကာႏတဝ်း ကထွာဒါႏ နီအသောင်အရင်ꩻ ဖူးဝေးမွိုးဖါစွိုးခွိုꩻသီးဖုံႏယိုလဲ့ ထိုမ်ႏခန်းထာꩻမာꩻ မာꩻခန်းထာꩻမာꩻကရိုꩻဒါႏ ငဝ်းနွန်ထွားယို အဝ်ႏဒေါ့ꩻထွန်ႏဖေႏ အီႏအဝ်ႏဒျာႏရင်ꩻနဝ်ꩻသွူ။ နဝ်ꩻမꩻ အခေႏခံႏလိုꩻထမ်ꩻသားသီး ကင်းအာအာနဝ်ꩻ မာꩻဝင်ꩻထာꩻမာꩻ မာꩻဝွန်ထမ်ꩻ သꩻထာꩻယူႏ သꩻခံႏထူႏယို အဝ်ႏဗွိုးလွဉ်ထွူဒျာႏနဝ်ꩻသွူ။ ယင်းတစနဝ်ꩻ ယဟန်ႏသားယို အစွိုးအခွိုꩻအနွယ်ႏဖုံႏ အဝ်ႏသော့ꩻရွုမ်ꩻကို အဝ်ႏမာꩻဝွန်ထမ်ꩻဖုံႏတဲင် ဝွေꩻသီးနဝ်ꩻ ဖေႏအာတဲ့ပါပါ ကထွာဆꩻချာသား ထာꩻမဲဉ်ထွာနုဲင်းတဲ့ မွေးမွေးတဲင် တွိုႏလွေꩻအာထွာလွေꩻဗာႏ ဝွန်ထမ်ꩻဖုံႏနဝ်ꩻသွူ။ အခေႏခံႏလိုꩻထမ်ꩻသားသီးအတာႏ ရွဉ်နွို့ပုင်းမဲဉ်ဖေႏကအဝ်ႏယို ထာꩻမာꩻပုင်းမဲဉ်မိဉ်ႏအဝ်ႏနဝ်ꩻ ဝွေꩻသီးအတွက် အဆင်ႏအီႏပြေႏလလဲဉ်းနဝ်ꩻသွူ။ ထွိုင်လလွဉ်သွူထာꩻမာꩻ ထွိုင်ထွာလွဉ်သွူဝွန်ထမ်ꩻတဖြာꩻနဝ်ꩻ ထာꩻမာꩻခွင်ꩻတဗာႏအပွိုင်ကို ကအွဉ်ႏထွော့ခါꩻဒါႏ ထာꩻမာꩻစဲ့ꩻရဲပ်ဖုံႏ အခိန်ႏဖုံႏ အပုင်းအနယ်ႏဖုံႏ မာꩻလွဉ်ပုင်းမဲဉ် ခွိုမာꩻတာႏဝွန်ကေꩻကေꩻနဝ်ꩻ ထွာလွဉ်အဓိကနဝ်ꩻသွူ။ ဝွန်ထမ်ꩻတဖြာꩻယို ထာꩻမာꩻတန်တဗာႏကို ကထွာဒါႏ ထဲင်းထမ်ꩻတာႏဝွန်တခုတခဝ် ထွာဒျာႏ ခွိုမာꩻကဏ္ဍတဗာႏဗာႏလွုမ်ꩻနဝ်ꩻသွူ။ မိဉ်ႏဒေါ့ꩻဗာႏနဝ်ꩻ ထာꩻမာꩻတန်တကလင်လွုမ်ꩻလွုမ်ꩻ ထာꩻမာꩻတန်တဖြုံႏလွုမ်ꩻ လိုမ်းဗျူဟာယို ဝွန်ထမ်ꩻတဖြာꩻအနေ တသေထွာလွဉ်လို့တဝ်းထွူ ဝွန်ထမ်ꩻတဖြာꩻအနေ သေနာႏကျင်ႏလဲပ်ထာꩻမာꩻဗျူဟာ ကတဲက်ဆဲင်ဒါႏဝွေꩻကန်ဒါႏတဲ့ ခွုမ်မာꩻနွောင်ꩻနွောင်ꩻနမ်းနမ်းနဝ်ꩻ လꩻလဲဉ်းနဝ်ꩻသွူ။ ဥပမာႏဗွိုန်နုဲင်းပါꩻကထေဒါႏ ကာꩻကုမ္ပဏီကိုသွူ ကောကမာꩻဒါႏ ကာꩻရာႏသားတဲ့ သေလွုမ်ꩻမာꩻကာꩻရာႏ၊ ကောကမာꩻဒါႏ ကာꩻစက်သားတဲ့ မာꩻကာꩻစက်၊ ကောကမာꩻဒါႏ ကာꩻပိုင်သားလဲ့ မာꩻကာꩻပိုင်၊ ကောကမာꩻတရေဒါႏ ကာꩻတသီႏရောင်းသားတဲ့ သေလွုမ်ꩻသူတသီႏရောင်းထွူ ဆဲင်ရာꩻကန်ဒါႏအလွို ကထန်ႏလွဉ်ဒါႏ ကာꩻအခြွိုင်းဖုံႏယို ကထွာကာꩻတဆွိုင်ꩻလိုမ်းဗျူဟာသားနဝ်ꩻ ခြပ်ဆွိုင်ꩻပိုင်ဆင်ဆွုမ်ႏယင်းဒျာႏနဝ်ꩻသွူ။ ကထွာဒါႏ ဆဲင်ရာꩻကန်ဒါႏအလွို ဝွန်ထမ်ꩻဖုံႏနဝ်ꩻ သေနာႏကျင်ႏလဲပ်ထွူ ဝွေꩻသီးကအဝ်ႏလိုႏမာꩻဒါႏ ထာꩻမာꩻကန်ဒါႏဗျူဟာတဲင် ခွုမ်မာꩻနွောင်ꩻနွောင်ꩻနမ်းနမ်းနဝ်ꩻ လꩻလဲဉ်းနဝ်ꩻသွူ။ အီႏမာꩻဒါႏ ကာꩻတဆွိုင်ꩻလိုမ်းဗျူဟာယို သေနာႏယူႏထွာလွဉ်ဗာႏအခရာႏ တလိုႏတဝ်းနဝ်ꩻသွူ။ ဗွိုန်နုဲင်းနဝ်ꩻနေနေ ကုမ္ပဏီတဖြုံႏအကို ကအဝ်ႏခွုမ်မာꩻဒါႏ ဝွန်ထမ်ꩻသားဖုံႏလဲ့ ကန်ဒါႏအလွို ဝွေꩻအခဝ်တွမ်ႏ ဝွေꩻအခန်ႏကန်ဒါႏယို သုင်ꩻပညာႏပုင်ႏနယ်တဗွိုန်တဝ်းဝင်ꩻ ကျင်ႏလဲပ်ပုင်ႏနယ်တဗွိုန်တဝ်းဝင်ꩻနဝ်ꩻသွူ။ ရွုမ်ꩻတဖြုံႏလိုမ်းဖေႏကမွန်ဗန်နွောင်ꩻအတာႏ ရွုမ်ꩻတဖြုံႏထာꩻမာꩻဖေႏကအွင်ႏမျင်ႏနွောင်ꩻအတာႏနဝ်ꩻ ကထွာဝွန်ထမ်ꩻသီး ထေင်းထမ်ꩻဗာႏ တာဝွန်တဖြာꩻတဖဲ့ꩻတခဝ် တဖြာꩻတကန်ဒါႏနဝ်ꩻသွူ။ ရွုမ်ꩻထာꩻမာꩻဖုံႏ ဖေႏကထွူအွင်ႏမျင်ႏအီႏအတာႏ စီႏရင်ႏဖန်းဖြယ်တာဝွန်ဖုံႏ ပုင်ႏဖော်အနမ်းအပိုင်တာဝွန်ဖုံႏ သုင်ꩻရွဉ်စရင်ꩻတာဝွန်ဖုံႏ စတဲင် ထာꩻမာꩻကန်ဒါႏအမျိုꩻမျိုꩻယို အီႏအဝ်ႏနွောင်ꩻနဝ်ꩻသွူ။ မိဉ်ႏရိုꩻထူႏတာဝွန် စီႏရင်ႏဖန်းဖြယ်သားလဲ့ ဝွေꩻသေနာႏဗာႏ စီႏရင်ႏဖန်းဖြယ်ဗျူဟာ ဝွေꩻခွုမ်မာꩻနွောင်ꩻနမ်းဗာႏ စီႏရင်ႏဖန်းဖြယ်ထာꩻမာꩻနဝ်ꩻသွူ။ မိဉ်ႏရိုꩻထူႏတာဝွန် ပုင်ႏဖော်အနမ်းအပိုင်သားလဲ့ ဝွေꩻသေနာႏဗာႏ ပုင်ႏဖော်အနမ်းအပိုင်ဗျူဟာထွူ ဝွေꩻခွုမ်မာꩻနွောင်ꩻနမ်းဗာႏ ပုင်ႏဖော်အနမ်းအပိုင်ထာꩻမာꩻဖုံႏနဝ်ꩻသွူ။ ဆဲင်ရာꩻကန်ဒါႏအလွို ထာꩻမာꩻဖေႏကထွူအွင်ႏမျင်ႏနဝ်ꩻ ထွာဝွန်ထမ်ꩻတဖြာꩻတာဝွန်နဝ်ꩻသွူ။ ကွဲးတွော့ꩻထွိုင်ႏတွိုႏဒါႏ ထာꩻမာꩻဗွေႏသားတဖြာꩻယိုနဝ်ꩻ နုဲင်းနဝ်ꩻ တမွေးတဝ်းဒွုမ်နဝ်ꩻသွူ။ ထာꩻမာꩻဗွေႏတဖြာꩻယို ထာꩻမာꩻအခိန်ႏလွေꩻတဲ့ လွေꩻဗာႏ၊ ထာꩻမာꩻအခိန်ႏသဲင်ꩻတဲ့ သဲင်ꩻဗာႏ၊ ထာꩻမာꩻအခိန်ႏတလာမိဉ်ႏဗွေ အခိန်ႏမိဉ်ႏတွိုႏလာ ထာꩻမာꩻ အာႏခꩻလာတာႏနဝ်ꩻ ဝွေꩻသီးထာꩻအင်ႏရေꩻမိုးချက် တမွေးတဝ်းဒွုမ်နဝ်ꩻသွူ။ ဝွေꩻသီးထာꩻအင်ႏရေꩻမိုးချက်နဝ်ꩻ ထွာဒျာႏ ထာꩻမာꩻတဗာႏလွုမ်ꩻ ထာꩻမာꩻတဖြုံႏလွုမ်ꩻ ထာꩻအွင်ႏမျင်ႏမု ဝွေꩻသီးဘဝအတာႏ ထာꩻအွင်ႏမျင်ႏမု လောကအတာႏ အွင်ႏမျင်ႏမုတန်နဝ်ꩻသွူ။ ကွပ်စွဉ်ႏ ဝွေꩻသီးထာꩻအင်ႏရေꩻမိုးချက်ယို ထွာဒျာႏ ထာꩻမာꩻတဖြုံႏလွုမ်ꩻ အွင်ႏမျင်ႏမုအရေꩻတဲင် ကထွာဒါႏ ဝွေꩻသီးသꩻထာꩻယူႏတွမ်ႏ ခမ်းထူႏချက်ဖုံႏယိုလဲ့ တွမ်ႏဝွန်ထမ်ꩻတဖြာꩻ တဗွိုန်တဝ်းလောဝ်ဝင်ꩻလလာနဝ်ꩻသွူ။ မိဉ်ႏထွာဒျာႏနုဲင်း ကုမ္ပဏီဗွေႏရိုꩻလဲ့ ကုမ္ပဏီကိုတဲႏစွဉ်ႏ ထိုမ်ႏကုန်ႏကျမ်ꩻအစ အီႏလꩻလွဉ်အွိုးမုဲင်ကို မိဉ်ႏလꩻလွဉ်ထွူ ကုန်ႏကျမ်ꩻလဲ့ အီႏမာꩻဗာႏ ကုန်ႏချော်ꩻနုဲင်းမုဲင် ကုန်ႏချော်ꩻမိဉ်ႏထန်ႏလွဉ်ထွူ အီႏလောမ်ꩻစာဗာႏနေမုဲင် နီကုန်ႏယို လိုꩻအမျာꩻဖေႏကသေအာနဝ်ꩻ အီႏဖေႏသေကေႏညာႏအွဉ်ႏဟွိုန်ဗာႏနုဲင်းမုဲင် စတဲင် ပိုင်ဝွို့ꩻတွမ်ႏ ကုမ္ပဏီတဖြုံႏလွုမ်ꩻ ထာꩻမာꩻဗျူဟာဖုံႏယို သေနာႏထွာလိုလိုဗာႏနဝ်ꩻသွူ။ ထာꩻမာꩻဗွေႏတဖြာꩻယို ဝွေꩻထာꩻမာꩻတဲႏထျꩻဗာႏအနာ ထာꩻမာꩻဗျူဟာဖုံႏနဝ်ꩻ ဝွေꩻထွို့ꩻနွောင်ꩻဗာႏလို ခွုမ်မာꩻနွောင်ꩻနမ်းဗာႏလိုလိုနဝ်ꩻသွူ။ ထာꩻမာꩻခိန်ႏဖုံႏယိုလဲ့ မာꩻလွိုပိုဗာႏနွောင်ꩻနဝ်ꩻသွူ။ ထာꩻမာꩻအလောင်း ဝွေꩻကအွဉ်ႏပလိုꩻခါꩻဒါႏ အနီꩻအရင်ꩻဖုံႏ အခိန်ႏဖုံႏ ထာꩻသေထာꩻဒါႏဉာဏ်ပညာႏဖုံႏယို လွိုပိုကယ်ႏထဲင်း ဝွန်ထမ်ꩻတဖြာꩻတာဝွန်အာတန်နဝ်ꩻသွူ။ နဝ်ꩻမꩻတဲင် ဝွေꩻထာꩻမာꩻတဖြုံႏယို မိဉ်ႏအွင်ႏမျင်ႏလွဉ်သွူနဝ်ꩻလဲ့ ကုမ္ပဏီကထန်ႏလွဉ်ဒါႏကုန်ႏဖုံႏ လိုꩻသုင်ꩻတခြိုꩻဖုံႏယိုနဝ်ꩻ ထွာလိုꩻထမ်ꩻသာႏသီးအတာႏ လောကအတာႏထွူ ကလꩻလွဉ်ဒါႏ ရွဉ်အကျိုꩻအမျတ်ဖုံႏယိုနဝ်ꩻ ထွာအဗွေႏနမ်းတာႏ နာရီတွိုင်ꩻ မိနစ်တွိုင်ꩻ စက္ကန့်တွိုင်ꩻ ရွဉ်နွို့ဖုံႏနဝ်ꩻသွူ။ နီလိုꩻသီးစွိုင်းဖြာꩻယို သꩻထာꩻမဲဉ်ထွာ ထာꩻမာꩻပဲင်ႏဗွေႏ ကုမ္ပဏီဗွေႏ တဲႏကောဖန်ဆင်ꩻဗွေႏဖုံႏနဝ်ꩻ တင်ႏစဲ့တဗာႏ ပွိုးတမုဲင်နီနာꩻသီးမွို့ တဆန်ထန်ႏနွောင်ꩻတဝ်းဗာႏတွိုႏ ဝင်ꩻထာꩻမာꩻသား ကုမ္ပဏီဝွန်ထမ်ꩻသားဖုံႏကရိုꩻနဝ်ꩻ ထူႏစူအွဉ်ႏဒင်ႏကတူ အုံအုံယူႏစံႏလောဝ်ဝင်ꩻမွိုင် အဖြေႏနဝ်ꩻတဲလဲ့ နီနာꩻသီး အဝ်ႏလိုႏငမ်းတဝ်းထွူ အဝ်ႏလိုႏစွဉ်ႏ ချꩻသွုဉ်ꩻချꩻသꩻရဲင်းရဲင်း ခွုမ်မာꩻရဲင်းရဲင်းနဝ်ꩻမꩻ ထွာလွဉ်နွောင်ꩻလꩻနဝ်ꩻသွူ။ ခွန်သန်အောင် တောင်ႏကီꩻ။ တာချီလိတ် ကြံ့ခိုင်ရေးပါတီ ရွုမ်ꩻထျꩻ ဗုံးပꩻလွေꩻထာꩻ ငတ်ꩻချောင်းတဲင် လိုꩻ နွုတ်ꩻဖြာꩻ လꩻတဝ်းလွေꩻ တဆာသတင်ꩻ။ ဖြဝ်ꩻခမ်းအခဝ်ကွဉ်ႏ တာချီလိတ်ဝေင်ꩻ မဂါဟိုခမ်းရပ်ကွက်ကို ကအဝ်ႏဒါႏ USDP ခွင်ꩻခမ်းပွိုးဖြိုꩻရေꩻပါတီ ရွုမ်ꩻထျꩻ ဖေဖော်ဝါရီလာ 27 နီꩻ မွူးဟာခို 9 နာရီရပ် ဗုံးပꩻလွေꩻ ငတ်ꩻချောင်းအကျောင်ꩻ သေထွာဗာႏနဝ်ꩻသွူ။ ကွပ်ဗုံးပꩻလွေꩻထာꩻတဲင် မဂါဟိုခမ်းရပ်ကွက် အတန်အကဲတဲ့ပါ လိုꩻ နွုတ်ꩻဖြာꩻ လꩻတဝ်းလွေꩻ တဆာနဝ်ꩻသွူ။ ကပꩻရီးသွူတဖြုံႏယို ရပ်ကွက်လိုꩻတန်နဝ်ꩻ လွဉ်ထွားရီးတဲင် အဝ်ႏထွားကျာꩻပꩻသွုပ်လွေꩻယင်းတဲင် မဲဉ်ႏလွေꩻရပ်ကွက်လိုꩻတန် ဟိုတွမ်ႏခမ်းအကျောင်ꩻ နဝ်ꩻထွူ အဝ်ႏခွင်ꩻခမ်းပွိုးဖြိုꩻရေꩻ ရွုမ်ꩻဗာႏချာသား လွဉ်ထွားရောင်ယင်းကျာꩻ ပꩻသွုပ်လွေꩻယင်းတဲင် လꩻရောင်လွေꩻ တဆာဖုံႏအကျောင်ꩻ သေထွာဗာႏနဝ်ꩻသွူ။ အနီꩻနဝ်ꩻ ထာꩻခေ 11 နာရီခိန်ႏနဝ်ꩻလဲ့ ပꩻသွုပ်ထဲင်းယင်းနဝ်ꩻသွူ။ ဖေဖော်ဝါရီလာ 28 နီꩻ မွူးရဝ်ꩻခိုခိန်ႏနဝ်ꩻလဲ့ မော့ꩻလွေꩻလꩻပꩻတဝ်းဒွိုန်း ဗုံးတဖြုံႏတဲင် စဲ့ꩻကောင်စီစဲ့ꩻမန်း လွဉ်ထူႏသိမ်ꩻဟဝ်လွေꩻအကျောင်ꩻ သေထွာဗာႏနဝ်ꩻသွူ။ ပိုင်ဝွို့ꩻတွမ်ႏ ဗုံးပꩻဖောင်းထာꩻယိုနဝ်ꩻ စဲ့ꩻမန်းစဲ့ꩻကောင်စီဖဲ့ꩻ ထေꩻပြန်ခါꩻ တမုဲင်ꩻမုဲင်ꩻတအဝ်ႏတဝ်းလဲ့ ဖြဝ်ꩻခမ်းအခဝ်ကွဉ်ႏ နဂါးအစွိုꩻနဝ်ꩻ ကထွာဗာႏယို ဝွေꩻသီးမာꩻလွေꩻအကျောင်ꩻ အဝ်ႏထေꩻပြန်ခါꩻနယ်နဝ်ꩻသွူ။ ဖေဖော်ဝါရီလာ 1 နီꩻ မွူးဟာခိုအခိန်ႏနဝ်ꩻ တာချီလိတ် ထိန်ꩻထွားလိုꩻနွို့ထန်ႏ လဝက ရွုမ်ꩻထျꩻနဝ်ꩻလဲ့ ဗုံးပꩻဖောင်းလွေꩻဖိုအကျောင်ꩻ သေထွာဗာႏနယ်နဝ်ꩻသွူ။ မာꩻထာꩻမာꩻထုဲင်ꩻခမ်းကိုချာ သီထိုꩻဗာႏ လိုꩻမန်းခမ်း ဖြီသား နဟွိုန်စုတာႏ ဖေႏလွေꩻယင်း နစ်နာႏမုတာႏ ရွဉ်သတင်ꩻ။ ထုဲင်ꩻခမ်းအခဝ်နဝ် မာꩻထာꩻမာꩻခွင်ꩻကို မာꩻထာꩻမာꩻခိန်ႏ သီထိုꩻလိုꩻမန်း ခမ်းသားသွံဖြာꩻအတာႏ ကနစ်နာႏဗာႏယို ဖေႏလွေꩻရွဉ် နာဟိုန်စုထျꩻအကျောင်ꩻ သေထွꩻဗာႏနဝ်ꩻသွူ။ ထုဲင်ꩻခမ်းအခဝ်နဝ် ဆွမ်ႏထပေႏဖြီအလောင်း ကထွူလဲဉ်းဒါႏ နေင်ႏကရီးမတ်လာကိုနဝ်ꩻ လိုꩻမန်းခမ်းထာꩻမာꩻသားသွံဖြာꩻယို ထေထန်ႏထပေႏခိန်ႏ ထပေႏ 7 သဲင်တွော့ꩻ ထွာလွေꩻအစွူတဲင် သီထိုꩻစွော့လွေꩻဗာႏထာꩻနဝ်ꩻသွူ။ ပွိုင်းဝွို့တွမ်ႏကိစ္စယိုတဲင် ထုဲင်ꩻလိုꩻမုꩻလိုမ်းဗဉ်ႏရေꩻဌာနနဝ်ꩻ နစ်နာႏမုꩻအလောင်း ယံဖေႏလွေꩻထုဲင်ꩻရွဉ်ဗတ် 7,800,000 တာႏ ဆုံꩻဖျတ်လွေꩻနယ်နဝ်ꩻထွူ ဖေဖော်ဝါရီလာ 28 နီꩻ မဟာနီꩻနဝ်ꩻ ပထမအခီႏဖေႏလွေꩻ ကသီထိုꩻသား နာဟိုန်စုထျꩻနဝ်ꩻသွူ။ ကသီထိုꩻသား နာဟိုန်စုထျꩻ ဖေႏလွေꩻရွဉ် နစ်နာႏထိုꩻတာႏ တဖြာꩻယို ရွဉ်ဗတ် 788,760 ဘီႏအကျောင်ꩻ ကွဲးတွော့ꩻ တဖေႏဗွေလွေꩻတဝ်းဒွိုန်း အဝ်ႏကုဲင်နေက တဖြာꩻ 150,000 ရပ်အကျောင်ꩻ ယံကဖေႏဗွေလွေꩻထဲင်းယင်းအတာႏ ဝေင်ꩻနယ်ႏအိုပ်ချုတ်ရေꩻနဝ်ꩻ အဝ်ႏယီးထွန်ခါꩻအကျောင်ꩻ ပြောင်ꩻချာငါ ထာꩻမာꩻအခွင်ꩻအရေꩻကွန်ယက်အစွိုꩻသား အဝ်ႏဒေါ့ꩻရိုꩻနယ်နဝ်ꩻသွူ။ ထုဲင်ꩻခမ်းအခဝ်နဝ်ကို လိုꩻမန်းခမ်းမာꩻထာꩻမာꩻသားဖုံႏ အဝ်ႏမာꩻလွေꩻထာꩻမာꩻခိန်ႏ နစ်နာႏထိုꩻသား အဝ်ႏအာတန်ရိုꩻကီလဲ့ နစ်နာႏတာႏရွဉ် အီႏလဗာႏ တလွဉ်အဝ်ႏတဝ်းနဝ်ꩻသွူ။ မာꩻဖေႏသားအစွိုꩻ တစွိုꩻစွိုꩻလဲ့ တအဝ်ႏတဝ်းနဝ်ꩻသွူ။ ယိုခါ ပြောင်ꩻချာ ထာꩻမာꩻအခွင်ꩻအရေꩻသားကွန်ယက်စွိုꩻနဝ်ꩻ အဝ်ႏစွဲးကမ်းကိုဖေႏတဲင် ဆုဲင်ꩻချာခံႏဗာႏ နစ်နာႏထာꩻမာꩻသားဖုံႏအနေႏ ဖေႏကတွိုင်ႏဗွိုန် ဖေႏကဒေါ့ꩻဗွိုန်လွဉ်အတာႏ မာꩻလွေꩻဗာႏအကျောင်ꩻ ဒေါ့ꩻရိုꩻနယ်နဝ်ꩻသွူ။ တထင်ႏတဝ်းအီႏလလွေꩻရွဉ် နစ်နာႏလဲ့ ထွိုင်လလွေꩻဗာႏရွဉ် နစ်နာႏ နာဟိုန်စုသားအလောင်းယိုလဲ့ သရေရောင်ငါအကျောင်ꩻ အဝ်ႏဒေါ့ꩻသွုပ်နယ်နဝ်ꩻသွူ။ ကသီထိုꩻထာꩻမာꩻခွင်ꩻကိုသားဖုံႏနဝ်ꩻ အဝ်ႏရခဲင်ႏခမ်းနယ်ႏ မြောက်ဦးဝေင်ꩻနယ်ႏကိုသားဖုံႏအကျောင်ꩻ ကထွာအမွိုးအဖါဖုံႏ လွဉ်ထေလွေꩻရွဉ် နစ်နာႏအကျောင်ꩻ သေထွꩻဗာႏနယ်နဝ်ꩻသွူ။ ဗွေႏဖေႏနာႏ ဗွေႏဖေႏမဲမီဒီယာ ယံထိုꩻတသင်ႏဗာႏ ပိုခွိုꩻနီနာႏအတာႏ ဗွေႏဖေႏမဲ ဗွေႏဖေႏနာႏ နီတာႏ ဗွေႏဖေႏနာႏ ဗွေႏဖေႏမဲမီဒီယာ ယံထိုꩻသက်ဗာႏ ပိုဘဝနီနာႏအတာႏ။ ယိုတလဲင် နီသွဉ်းသီး အီႏဒေါ့ꩻနယ်ဖေႏဗာႏယင်း ရောမ်ဖြုဲင်ꩻကဏ္ဍတဲင် နီသွဉ်းသီးကအီႏဒေါ့ꩻနယ်ဒါႏ ရောမ်ဖြုဲင်ꩻမိဉ်ꩻနဝ်ꩻ ဝွန်ႏထမ်းတဖြာꩻတွမ်ႏ ထာꩻမာꩻဗွေႏတဖြာꩻ သꩻထာꩻခံႏထူႏ အကွို့ꩻနီနဝ်ꩻသွူ။ မိဉ်ႏဒေါ့ꩻသွုပ်ယင်းဗာႏ ဝွန်ႏထမ်းတဖြာꩻတွမ်ႏ ထာꩻမာꩻဗွေႏတဖြာꩻ သꩻထာꩻခံႏထူႏ အကျောင်ꩻအခရာအသွုပ်နဝ်ꩻ ဝွန်ႏထမ်းတဖြာꩻတွမ်ႏ ထာꩻမာꩻဗွေႏတဖြာꩻယို ထာꩻမာꩻအခေႏအနေႏ တဗွိုန်တဝ်းလွဝင်ꩻအတွိုင်ꩻ အဝ်ႏထာꩻမာꩻခွင်ꩻကိုကလꩻလွဉ်ဒါႏ ရွဉ်နွို့ဖုံႏယိုလဲ့ တဗွိုန်တဝ်းလွဝင်ꩻကရိုꩻနဝ်ꩻ တဲမ်းဖြုဲင်ꩻဖေႏသေနယ်လွေꩻလဲဉ်း ကလဲဉ်းတခွပ်ကိုနဝ်ꩻသွူ။ ယိုခါနဝ်ꩻ ဝွန်ႏထမ်းတဖြာꩻတွမ်ႏ ထာꩻမာꩻဗွေႏတဖြာꩻသီး ပွိုင်းဝွို့တွမ်ႏ ထာꩻမာꩻအလောင်းကအဝ်ႏဒါႏ သꩻထာꩻခံႏထူႏတွမ်ႏ အင်ရေꩻမော့ꩻချက်ဖုံႏယိုလဲ့ အတဗွိုန်တဝ်းလွဝင်ꩻနဝ်ꩻသွူ။ ကဲဉ်းယူႏစံႏချာဝင်ꩻ နီနာႏပငါပရာꩻဖုံႏမွိုင် ထာꩻမာꩻအဝ်ႏတခါ အဲဉ်ႏတဝ်းတခါ အခေႏအနေႏကို ရီးသွူအနေႏနဝ်ꩻ မိဉ်ႏမာꩻဗာႏ ထာꩻမာꩻတဗာႏဗာႏယို အဆင်ႏပြေႏငါကရိုꩻဒါႏ ထာꩻယူႏယို အီႏအဝ်ႏဖိုလွဒျာႏဝင်ꩻနဝ်ꩻသွူ။ အဝ်ႏနဝ်ꩻမꩻ ဖေႏကလꩻထာꩻမာꩻတဗာႏဗာႏယို လွေꩻထိုမ်ႏရီလွေꩻထိုမ်ႏဒင်ႏခန်းဝင်ꩻနဝ်ꩻသွူ။ နဝ်ꩻလွုမ်ꩻတကာႏတဝ်း ကထွာဒါႏ နီအသောင်အရင်ꩻ ဖူးဝေးမွိုးဖါစွိုးခွိုꩻသီးဖုံႏယိုလဲ့ ထိုမ်ႏခန်းထာꩻမာꩻ မာꩻခန်းထာꩻမာꩻကရိုꩻဒါႏ ငဝ်းနွန်ထွားယို အဝ်ႏဒေါ့ꩻထွန်ႏဖေႏ အီႏအဝ်ႏဒျာႏရင်ꩻနဝ်ꩻသွူ။ နဝ်ꩻမꩻ အခေႏခံႏ လိုꩻထမ်ꩻသားသီး ကဲဉ်းအာအာနဝ်ꩻ မာꩻဝင်ꩻထာꩻမာꩻ မာꩻဝွန်ႏထမ်း သꩻထာꩻယူႏ သꩻခံႏထူႏယို အဝ်ႏဗွိုးလွဉ်ထွူဒျာႏနဝ်ꩻသွူ။ ယင်းတစနဝ်ꩻ ယဟန်ႏသားယို အစွိုးအခွိုꩻအနွယ်ႏဖုံႏ အဝ်ႏသော့ꩻရွုမ်ꩻကို အဝ်ႏမာꩻဝွန်ႏထမ်းဖုံႏတဲင် ဝွေꩻသီးနဝ်ꩻ ဖေႏအာတဲ့ပါပါ ကထွာဆꩻချာသား ထာꩻမဲဉ်ထွာနုဲင်းတဲ့ မွေးမွေးတဲင် တွိုႏလွေꩻအာထွာလွေꩻဗာႏ ဝွန်ႏထမ်းဖုံႏနဝ်ꩻသွူ။ အခေႏခံႏ လိုꩻထမ်ꩻသားသီးအတာႏ ရွဉ်နွို့ပုင်းမဲန်ဖေႏကအဝ်ႏယို ထာꩻမာꩻပုင်းမဲန်မိဉ်ႏအဝ်ႏနဝ်ꩻ ဝွေꩻသီးအတွက် အဆင်ႏအီႏပြေႏလꩻလဲဉ်းနဝ်ꩻသွူ။ ထွိုင်လꩻလွဉ်သွူ ထာꩻမာꩻ ထွိုင်ထွာလွဉ်သွူ ဝွန်ႏထမ်းတဖြာꩻနဝ်ꩻ ထာꩻမာꩻခွင်ꩻတဗာႏအပွိုင်ကို ကအွဉ်ႏထွော့ခါꩻဒါႏ ထာꩻမာꩻစဲꩻရဲပ်ဖုံႏ အခိန်ႏဖုံႏ အပုင်းအနယ်ႏဖုံႏ မာꩻလွဉ်ပုင်းမဲန် ခွိုꩻမာꩻတာႏဝွန်ႏကေꩻကေꩻနဝ်ꩻ ထွာလွဉ်အဓိကနဝ်ꩻသွူ။ ဝွန်ႏထမ်းတဖြာꩻယို ထာꩻမာꩻတန်တဗာႏကို ကထွာဒါႏ ထဲင်းထမ်ꩻတာႏဝွန်ႏတခုတခဝ် ထွာဒျာႏ ခွိုꩻမာꩻကဏ္ဍတဗာႏဗာႏလွုမ်ꩻနဝ်ꩻသွူ။ မိဉ်ႏဒေါ့ꩻဗာႏနဝ်ꩻ ထာꩻမာꩻတန်တကလင်လွုမ်ꩻလွုမ်ꩻ ထာꩻမာꩻတန်တဖြုံႏလွုမ်ꩻလွုမ်ꩻ ဗျူဟာယို ဝွန်ႏထမ်းတဖြာꩻအနေႏ တသေထွာလွဉ်လို့တဝ်းထွူ ဝွန်ႏထမ်းတဖြာꩻအနေႏ သေနာႏကျင်ႏလဲပ်ထာꩻမာꩻဗျူဟာ ကတဲက်ဆဲင်ႏဒါႏဝွေꩻကဏ္ဍတွော့ꩻ ခွိုꩻမာꩻနွောင်ꩻနွောင်ꩻနမ်းနမ်းနဝ်ꩻ လꩻလဲဉ်းနဝ်ꩻသွူ။ ဥပမာႏဗွိုန်နုဲင်းပါ ကထေဒါႏ ကာꩻကုမ္ပဏီကိုသူ ကောကမာꩻဒါႏ ကာꩻရာႏသားတဲ့ သေလွုမ်ꩻမာꩻကာꩻရာႏ၊ ကောကမာꩻဒါႏ ကာꩻစက်သားတဲ့ မာꩻကာꩻစက်၊ ကောကမာꩻဒါႏ ကာꩻပိုင်ꩻသားလဲ့ မာꩻကာꩻပိုင်ꩻ၊ ကောကမာꩻတရေꩻဒါႏ ကာꩻတသီႏရောင်းသားတဲ့ သေလွုမ်ꩻသူတသီႏရောင်းထွူ ဆဲင်ႏရာꩻကဏ္ဍအလွို ကထန်ႏလွဉ်ဒါႏ ကာꩻအခြွိုင်းဖုံႏယို ကထွာကာꩻတဆွိုင်ႏလွုမ်ꩻ ဗျူဟာသားနဝ်ꩻ ခြပ်ဆွိုင်ႏပိုင်ꩻဆင်ꩻဆွုမ်ႏယင်းဒျာႏနဝ်ꩻသွူ။ ကထွာဒါႏ ဆဲင်ႏရာꩻကဏ္ဍအလွို ဝွန်ႏထမ်းဖုံႏနဝ်ꩻ သေနာႏကျင်ႏလဲပ်ထွူ ဝွေꩻသီးကအဝ်ႏလိုႏမာꩻဒါႏ ထာꩻမာꩻကဏ္ဍဗျူဟာတဲင် ခွိုꩻမာꩻနွောင်ꩻနွောင်ꩻနမ်းနမ်းနဝ်ꩻ လꩻလဲဉ်းနဝ်ꩻသွူ။ အီႏမာꩻဒါႏ ကာꩻတဆွိုင်ႏလွုမ်ꩻဗျူဟာယို သေနာႏယူႏထွာလွဉ်ဗာႏ အခရာတလိုႏတဝ်းနဝ်ꩻသွူ။ ဗွိုန်နုဲင်းနဝ်ꩻနေနေ ကုမ္ပဏီတဖြုံႏအကို ကအဝ်ႏခွိုꩻမာꩻဒါႏ ဝွန်ႏထမ်းသားဖုံႏလဲ့ ကဏ္ဍအလွို ဝွေꩻအခဝ်တွမ်ႏ ဝွေꩻအခန်ꩻကဏ္ဍယို သွုံꩻပညာႏပုင်းနယ် တဗွိုန်တဝ်းဝင်ꩻ ကျင်ႏလဲပ်ပုင်းနယ် တဗွိုန်တဝ်းဝင်ꩻနဝ်ꩻသွူ။ ရွုမ်ꩻတဖြုံႏလွုမ်ꩻ ဖေႏကမွန်ဗန်နွောင်ꩻအတာႏ ရွုမ်ꩻတဖြုံႏ ထာꩻမာꩻဖေႏကအောင်ႏမျင်ႏနွောင်ꩻအတာႏနဝ်ꩻ ကထွာဝွန်ႏထမ်ꩻသီး ထေင်းထမ်ꩻဗာႏ တာႏဝွန်ႏတဖြာꩻတဖဲ့ꩻတခဝ် တဖြာꩻတကန်ႏဒါႏနဝ်ꩻသွူ။ ရွုမ်ꩻထာꩻမာꩻဖုံႏ ဖေႏကထွူအောင်ႏမျင်ႏအီႏအတာႏ စီႏရင်ႏဖန်းဖြယ်တာႏဝွန်ႏဖုံႏ ပုံဖော်အနမ်းအပွိုင်တာႏဝွန်ႏဖုံႏ သုင်ꩻရွဉ်စရင်ꩻတာႏဝွန်ႏဖုံႏ စတဲင် ထာꩻမာꩻကန်ႏဒါႏအမျိုꩻမျိုꩻယို အီႏအဝ်ႏနွောင်ꩻနဝ်ꩻသွူ။ မိဉ်ႏရိုꩻထူႏတာႏဝွန်ႏ စီႏရင်ႏဖန်းဖြယ်သားလဲ့ ဝွေꩻသေနာႏဗာႏ စီႏရင်ႏဖန်းဖြယ်ဗျူဟာ ဝွေꩻခွုမ်မာꩻနွောင်ꩻနမ်းဗာႏ စီႏရင်ႏဖန်းဖြယ်ထာꩻမာꩻနဝ်ꩻသွူ။ မိဉ်ႏရိုꩻထူႏတာႏဝွန်ႏ ပုံဖော်အနမ်းအပွိုင်သားလဲ့ ဝွေꩻသေနာႏဗာႏ ပုံဖော်အနမ်းအပွိုင်ဗျူဟာထွူ ဝွေꩻခွုမ်မာꩻနွောင်ꩻနမ်းဗာႏ ပုံဖော်အနမ်းအပွိုင်ထာꩻမာꩻဖုံႏနဝ်ꩻသွူ။ ဆဲင်ႏရာꩻကန်ႏဒါႏအလွိုက် ထာꩻမာꩻဖေႏကထွူအောင်ႏမျင်ႏနဝ်ꩻ ထွာဝွန်ႏထမ်ꩻတဖြာꩻတာႏဝွန်ႏနဝ်ꩻသွူ။ ကွဲးတွော့ꩻထွိုင်ႏတွိုႏဒါႏ ထာꩻမာꩻဗွေႏသားတဖြာꩻယိုနဝ်ꩻ နုဲင်းနဝ်ꩻတမွေးတဝ်းဒွုမ်နဝ်ꩻသွူ။ ထာꩻမာꩻဗွေႏတဖြာꩻယို ထာꩻမာꩻအခိန်ႏလွေꩻတဲ့လွေꩻဗာႏ ထာꩻမာꩻအခိန်ႏသဲင်ꩻတဲ့သဲင်ꩻဗာႏ ထာꩻမာꩻအခိန်ႏတလာမိဉ်ႏဗွေ အခိန်ႏမိဉ်ႏတွိုႏလာ ထာꩻမာꩻ အာခါလာတာႏနဝ်ꩻ ဝွေꩻသီးထာꩻအင်ႏရေꩻမိုးချက်တမွေးတဝ်းဒွုမ်နဝ်ꩻသွူ။ ဝွေꩻသီးထာꩻအင်ႏရေꩻမိုးချက်နဝ်ꩻ ထွာဒျာႏထာꩻမာꩻတဗာႏလွုမ်ꩻ ထာꩻမာꩻတဖြုံႏလွုမ်ꩻ ထာꩻအောင်ႏမျင်ႏမုꩻ ဝွေꩻသီးဘဝအတာႏ ထာꩻအောင်ႏမျင်ႏမုꩻ လောကအတာႏအောင်ႏမျင်ႏမုꩻတန်နဝ်ꩻသွူ။ ကွပ်စွဉ်ႏ ဝွေꩻသီးထာꩻအင်ႏရေꩻမိုးချက်ယို ထွာဒျာႏထာꩻမာꩻတဖြုံႏလွုမ်ꩻ အောင်ႏမျင်ႏမုꩻအရေꩻတဲင် ကထွာဒါႏ ဝွေꩻသီးသꩻထာꩻယူႏတွမ်ႏ ခမ်းထူႏချက်ဖုံႏယိုလဲ့ တွမ်ႏဝွန်ႏထမ်ꩻတဖြာꩻတဗွိုန်တဝ်းလောဝ်ဝင်ꩻလလနဝ်ꩻသွူ။ မိဉ်ႏထွာဒျာႏနုဲင်း ကုမ္ပဏီဗွေႏရိုꩻလဲ့ ကုမ္ပဏီကိုတဲစွဉ်ႏ ထိုမ်ႏကုန်ႏကျမ်ꩻအစ အီႏလလွဉ်အုမုဲင်ကို မိဉ်ႏလလွဉ်ထွူ ကုန်ႏကျမ်ꩻလဲ့ အီႏမာꩻဗာႏ ကုန်ႏချော်နုဲင်းမုဲင် ကုန်ႏချော်မိဉ်ႏထန်ႏလွဉ်ထွူ အီႏလောမ်ꩻစာဗာႏနေမုဲင် နီကုန်ႏယို လိုꩻအမျာꩻဖေႏကသေအာနဝ်ꩻ အီႏဖေႏသေကေႏညာႏအွဉ်ႏဟွိုန်ဗာႏနုဲင်းမုဲင် စတဲင် ပွိုင်းဝွို့တွမ်ႏ ကုမ္ပဏီတဖြုံႏလွုမ်ꩻ ထာꩻမာꩻဗျူဟာဖုံႏယို သေနာႏထွာလိုလိုဗာႏနဝ်ꩻသွူ။ ထာꩻမာꩻဗွေႏတဖြာꩻယို ဝွေꩻထာꩻမာꩻတဲအထျꩻဗာႏအနာ ထာꩻမာꩻဗျူဟာဖုံႏနဝ်ꩻ ဝွေꩻထွို့နွောင်ꩻဗာႏလို ခွုမ်မာꩻနွောင်ꩻနမ်းဗာႏလိုလိုနဝ်ꩻသွူ။ ထာꩻမာꩻခိန်ႏဖုံႏယိုလဲ့ မာꩻလွိုပိုဗာႏနွောင်ꩻနဝ်ꩻသွူ။ ထာꩻမာꩻအလောင်း ဝွေꩻကအွဉ်ႏပလိုꩻခါꩻဒါႏ အနီꩻအရင်ꩻဖုံႏ အခိန်ႏဖုံႏ ထာꩻသေထာꩻဒါႏဉာဏ်ပညာႏဖုံႏယို လွိုပိုကယ်ထဲင်း ဝွန်ႏထမ်ꩻတဖြာꩻတာႏဝွန်ႏအာတန်နဝ်ꩻသွူ။ နဝ်ꩻမꩻတဲင် ဝွေꩻထာꩻမာꩻတဖြုံႏယို မိဉ်ႏအောင်ႏမျင်ႏလွဉ်သွူနဝ်ꩻလဲ့ ကုမ္ပဏီကထန်ႏလွဉ်ဒါႏကုန်ႏဖုံႏ လိုꩻသုင်ꩻတခြိုꩻဖုံႏယိုနဝ်ꩻ ထွာလိုꩻထမ်ꩻသာꩻသီးအတာႏ လောကအတာႏထွူ ကလလွဉ်ဒါႏ ရွဉ်အကျိုꩻအမျတ်ဖုံႏယိုနဝ်ꩻ ထွာအဗွေႏနမ်းတာႏ နာရီတွိုင်ꩻ မိနစ်တွိုင်ꩻ စက္ကန့်တွိုင်ꩻ ရွဉ်နွို့ဖုံႏနဝ်ꩻသွူ။ နီလိုꩻသီးစွုမ်ႏဖြာꩻယို သꩻထာꩻမဲဉ်ထွာ ထာꩻမာꩻပဲင်ႏဗွေႏ ကုမ္ပဏီဗွေႏ တဲကောဖန်ဆင်ꩻဗွေႏဖုံႏနဝ်ꩻ တင်ႏစဲ့တဗာႏ ပွိုးတမုဲင်နီနာꩻသီးမွို့ တဆန်ထန်ႏနွောင်ꩻတဝ်းဗာႏတွိုႏ ဝင်ꩻထာꩻမာꩻသား ကုမ္ပဏီဝွန်ႏထမ်ꩻသားဖုံႏကရိုꩻနဝ်ꩻ ထူႏစူအွဉ်ႏဒင်ႏကတူ အုံအုံယူႏစံႏလောဝ်ဝင်ꩻမွိုင် အဖြေႏနဝ်ꩻတဲလဲ့ နီနာꩻသီး အဝ်ႏလိုႏငမ်းတဝ်းထွူ အဝ်ႏလိုႏစွဉ်ႏ ချꩻသွုဉ်ꩻချꩻသꩻရဲင်းရဲင်း ခွုမ်မာꩻရဲင်းရဲင်းနဝ်ꩻမꩻ ထွာလွဉ်နွောင်ꩻလနဝ်ꩻသွူ။ ခွန်သန်အောင် တောင်ႏကီꩻ။ ဗွေႏဖေႏနာ ဗွေႏဖေႏမဲမီဒီယာ ယမ်ထိုꩻတသင်ႏဗာႏ ပိုခွိုꩻနီနာꩻအတာႏ ဗွေႏဖေႏမဲ ဗွေႏဖေႏနာ နီတာႏ ဗွေႏဖေႏနာ ဗွေႏဖေႏမဲမီဒီယာ ယမ်ထိုꩻတက်ဗာႏ ပိုဘဝနီနာꩻအတာႏ။ ဝွေꩻမွိုးဖါသီး ကသေထွိုက်သင်ꩻဒါႏ သတင်ꩻဖုံႏယို စွုမ်ႏနီꩻ နီသွဉ်းသီး အဝ်ႏဒင်ႏနယ်လွေꩻဖေႏဒျာႏနဝ်ꩻသွူ။ ကထွားဖေႏအာဒါႏ ပရိသတ်သီးဖုံႏယို နီသွဉ်းသီး ခမ်းသားငဝ်းအနေႏ ထူႏကေꩻဇူꩻတင်ႏငါႏသွူဩ။ မိဉ်ႏမဲဉ်ဖေႏအကျဲင်ဉာဏ်တရိုꩻတဝ်း မိဉ်ႏမဲဉ်ဖေႏသတင်ꩻဖုံႏတရိုꩻတဝ်း ဖေႏပသာလွဉ်နွောင်ꩻပါဒျာႏ ခမ်းသားငဝ်း page ကိုနဝ်ꩻသွူ။ ထွူတကာႏတဝ်း ဖေႏပသာလွဉ်နွောင်ꩻပါဒျာႏ khamsarngaw@gmail.com ကိုအကျောင်ꩻ ဖေႏသေလွေꩻဗာႏသွူဩ။ ကေꩻဇူꩻတင်ႏငါႏသွူဩ။ နီနာꩻ ခမ်းသားဖူးဝေးမွိုးဖါစွုမ်ႏဖြာꩻဖြာꩻ မဲယို ဖေႏကလေးနာꩻ ဖေႏကသင်ႏစွုမ်ႏဖြာꩻဖြာꩻ အွဉ်ႏဝင်ꩻနာꩻထွာ ခမ်းသားငဝ်းမီဒီယာ။ ခမ်းသားငဝ်းမီဒီယာ နုဲင်းလဲင်ႏခါ အမဲဉ်တရာꩻခြုဲင်းနယ်ဗာႏ။